ပြန်ချင်ငါလုံသားတစ်ခုလုံးမျိုးမဲ့တွေဆွဲကျိုးပြန့်နေတဲ့ဆုံလူပဲစောက်တိရမဲ့ထင်းများတဲ့စိတ်မှာစိတ်တစားအတိတ်ဟာပိတ်ကဘုကရုပ်ရှင်လိုမျိုးအမှတ်တရတွေသိများတဲ့ခန်းတွေကအိယာလိပ်ပြလို့နေကလှရပြီးမာရပါတဲ့ချက်မှကျွမ်းကျင်စင်အကျွမ်းတို့ရင်ဖြစ်မိတဲ့ယောက်ျားတိုင်းကလည်းနေရဲ့ဘဝအောင်မချမ်းခင်ဖြစ်ခဲ့ချစ်ခဲ့တာငါမှယုံကြည်မှုတွေပြိုလဲနေငါ့ကိုမလိုဘဲနဲ
ยาฤจาส่งนี่ได้ชิมบัดมาตัดชูโบ้แค่ดิอัศตวยดิแค่แค่พี่แม้กวยมานอกที่เอาเนี่ยแลกกวยดาเนลุเตะแต่กั่วเป็งงาตีบิเมอุ้งนอกที่แท้เมเฉ่ละแกคู่เฉ่มันนี่เป็นตัวเนี่ยชิเนี่ยแลฟักมีแต่กูจูซาจูซามาปูซูละแกอซูมียะเรอีเมซูกะนูมียะโนลาเรเมตะไนมาเลที่แจมูกะยูมตั้วแค่ไหนยีดิปูซาพี่อนาคตกูเหมียวฉะชิโซกะโนมาเลนาจิมูกะยูยะเรยีดอกมาผิดฉินเนี่ยฉิมิชิเรโจดาเลนิปี้เนี่ยเตียนยาดิกูเหมียวซาควยยะยีน
အခုတော့မယူရသမှုတရားနောက်ကျိုးရတယ်တရားတွေကိုပြန်ပြီးတော့ကျူးဆော့ဥပမာတစ်ခုငါပေးရရင်တော့ဒီဟာစနေတစ်ချင်းလေးကလူမျိုးအသေးစားလူမ